ܐܬܘܪܝܐ ܘܬܐܪܝܟ. ܢܟܘܦ ܥܠ ܓܢܘܟ، ܡܟܦ ܪܫܘܟ، ܫܬܘܩ. ܗܝܡܢܘܬܐ ܠܝܬ ܠܝ ܒܝܘܟ، ܟܡܐ ܕܩܘܠܬ ܠܐ ܗܡܢܢ، ܡܣܒܒ ܝܘܬ ܚܒܪܐ ܚܝܢ، ܚܒܪܐ ܚܝܢ. ܠܝܟܐ. ܡܢ ܫܘܪܝܐ ܝܗܒܠܝ ܩܬܘܟ ܚܟܝܡܘܬܐ ܥܡ ܝܘܠܦܢܐ. ܐܠܦ̈ܐ ܕܐܠܦ̈ܐ ܡܢ ܦܬܘ̈ܬܘܟ ܡܠܐ ܠܝ ܐܢܐ. ܐܝܢܐ ܒܚܪܬܐ ܣܪܘ ܠܘܟ ܩܬܝ، ܟܕ ܒܘܪܒܙ ܠܘܟ ܐܚܘܢܝ ܘܚܬܝ، ܗܪ ܚܕ ܝܘܡܐ ܒܡܕܟܪܢܘܟ ܒܚܠܛܐ ܓܘܪܐ ܕܡܢܝ ܥܒܕ ܠܘܟ. ܝܘܡܐ ܕܣܒܬ ܓܘ ܛܘܪ̈ܢܐ ܕܥܪܝ ܓܘܢܩ̈ܐ، ܝܘܡܐ ܕܝܠ̈ܐ ܡܟܝܣܐ ܕܝܡܝܗܝ ܦܠܛܝ ܓܘܪ̈ܐ، ܒܥܕܢܐ ܕܒܢܬ̈ܐ ܕܓܘ ܡܬܘ̈ܬܐ ܛܥܢܝ ܟܟ̈ܐ، ܒܥܕܢܐ ܕܡܝ̈ܬܐ ܡܢ ܒܝܬ ܩܒܘܪ̈ܐ ܪܥܫܝ ܘܩܝܡܝ، ܘܟܠܗ ܒܚܕ ܓܗܐ ܓܫܩܝ ܥܠܘܟ، ܕܝܢܝ ܩܬܘܟ، ܥܪܩܝ ܒܦܬܘܟ. ܝܘܬ ܚܝܢ، ܝܘܬ ܚܝܢ. ܘܒܩܠܐ ܪܡܐ ܪܬܡܝ ܘܐܡܪܝ: ܫܡܫܐ ܒܙܪܩܐ ܚܕ ܓܗܐ ܐܚܪܬܐ ܡܢ ܡܕܢܚܐ. ܒܝܕܩ ܕܐܬܘܪ ܒܬ ܙܪܥܚ ܠܗ ܒܠܒܐ ܕܫܡܫܐ. ܐܚܢܢ، ܐܚܢܢ، ܒܚܝܠܢ ܘܕܡܢ ܟܬܒܚ ܬܐܪܝܟ ܦܪܝܫܐ ܕܓܢܢ.